རྒྱང་མཐོང་ཁང་ལེ་བརྒྱུད་དེ་ལ་དྭགས་སི་གནས་ཚུལ་གཟིགས་མཁན་ལྷན་རྒྱས་ལ་ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་ཀུན་བཟང་སྒྲོལ་མ། སྔོན་ལ་དེ་རིང་གནས་ཚུལ་ཁག་ཆེ་ཀུན། སྲིད་བློན་ན་རེན་དར་མོ་དིས་དེ་རིང་ཡུལ་ལི་མི་མང་ཀུན་ལ་མན་ཀི་བཱད་སྒྲིག་རིམ་བརྒྱུད་དེ་གསུང་བཤད་སལ་ལེན་ཅིག་ཀོ་རོ་ན་བའི་རས་སི་ནད་ཡམས་ཚང་མ་གཅིག་སོང་སྟེ་གདོང་ལེན་མཛད་ཅེས་ལ་ཤུགས་རྒྱབ་པ་མཛད་དེ་ནོག། ཀར་གིལ་རྫོང་ནེ་ཀོ་ཝིད་19ནི་ནད་པ་བཞི་རྒྱལ་ཅེས་དང་མཉམ་པོ་ད་ལ་དྭགས་དབུས་གཞུང་མངའ་སྡེ་ནང་ང་ཀོ་ཝིད་19ནི་ཨེག་ཊིབ་ཀེས་30ཡོད་དེ་ནོག། ཡང་ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་དང་སྡེ་དཔོན་གཞོན་པས་དེ་རིང་ཀོན་ཊེན་མེན་ཛོན་ནི་ནང་ང་ཁྱོངས་ཏེ་ཡོད་མཁན་དགོན་ནིས་ཐང་ངི་ས་མཚམས་སི་ཀ་སྐྱོད་དེ་མི་མང་སི་འཐུས་མི་ཀུན་དང་མཉམ་པོ་ཐུག་ག་མཛད་དེ་སྐལ་ལ་སྟོན་ས་ཀུན་ཉན་ན་མཛད་དེ་ནོག། ཀ་ས་ད་གནས་ཚུལ་ཀུན་ཞིབ་གསལ་མཛད་དེ་གཟིགས་ས་མཛད། སྲིད་བློན་ན་རེན་དར་མོ་དིས་དེ་རིང་ཁོང་རང་ངི་རྫ་བ་རི་མན་ཀི་བཱད་དི་སྒྲིག་རིམ་མི་ནང་ང་ཡུལ་ལི་མི་མང་ཀུན་ལ་གསུང་བཤད་སལ་ལ་མཛད་དེ་ནོག། སྲིད་བློན་ནི་ཀོ་ཝིད་19ནད་ཡམས་མི་ནང་ང་གྱུར་ཏེ་ཡོད་མཁན་པོའི་གདོང་ལེན་མཛད་དེ་ཡོད་མཁན་པོ་ཁག་ཅན་ཐེ་མཛད་དེ་ཞིག་འི་ནད་ཡམས་ནི་རྒྱལ་ཁ་ཚང་མ་ལོགས་ཏེ་ལེན་ཅེས་སི་ནོག་མོལ་ལ་མཛད། सबके सामूहिक प्रयासों से कोरोना के खिलाफ लड़ाई बहुत मजबूती से लड़ी जा रही है। हमारी जनसंख्या ज्यादातर देशों से कई गुना ज्यादा है। हमारे देश में चुनौतियां भी भिन्न प्रकार की हैं, लेकिन फिर भी हमारे देश में कोरोना उतनी तेजी से नहीं फैल पाया जितना दुनिया के अन्य देशों में फैला। कोरोना से होने वाली मृत्यु दर भी हमारे देश में काफी कम है। इतने बड़े देश में हर एक देशवासी ने खुद इस लड़ाई को लड़ने की ठानी है। ये पूरी मुहिम पीपल ड्रिवन है। साथियों, देशवासियों की संकल्प शक्ति के साथ एक और शक्ति इस लड़ाई में हमारी सबसे बड़ी ताकत है, वो है देशवासियों की सेवा शक्ति। साथियों, हमारे doctors, nursing staff, सफाई कर्मी, पुलिसकर्मी, मीडिया के साथी, ये सब जो सेवा कर रहे हैं, उसकी चर्चा मैंने कई बार की है। मन की बात में भी मैंने उसका जिक्र किया है। सेवा में अपना सब कुछ समर्पित कर देने वाले लोगों की संख्या अनगिनत है। मेरे प्यारे देशवासियों, एक और बात जो मेरे मन को छू गई है, वो है संकट की इस घड़ी में इनोवेशन। तमाम देशवासी, गांवों से लेकर शहरों तक, हमारे छोटे व्यापारियों से लेकर स्टार्टअप तक, हमारी लैब्स कोरोना के खिलाफ लड़ाई में नए नए तरीके ईजाद कर रहे हैं, नए नए इनोवेशन कर रहे हैं। ལ་དྭགས་དབུས་གཞུང་མངའ་སྡེ་ནང་ང་བསྡོམས་ཀོ་ཝིད་19ནི་ནད་པ་30ཡོད་དེ་ནོག། ཀར་གིལ་རྫོང་ནེ་ནད་པ་བཞི་ཀོ་ཝིད་19ནི་ནད་ནེ་རྒྱལ་ཏེ་དེ་རིང་སྨན་ཁང་ནེ་ཕུད་དེ་ཨིན་ནོག། ཡང་ཁོང་ཀུན་ཧོམ་ཀོ་རན་ཊིན་ལ་བཀལ་ཏེ་ཡོད་དེ་ནོག། མདང་ཉིན་ར་གསུམ་ཀོ་ཝིད་19ནི་ནད་སྦྱར་མཁན་ངོ་རྟགས་སོང་སྟེ་ཨིན་པིན། འི་བོའི་སྐོར་ལ་ལ་དྭགས་དབུས་གཞུང་མངའ་སྡེ་ཀ་མི་ཤི་ནར་སེ་ཀེ་ཊ་རི་རིག་འཛིན་བསམ་འཕེལ་ལི་ཊུ་ཝིཊ་བརྒྱུད་དེ་ཤད་ད་མཛད་དེ་ནོག། ཕྱོགས་གཞན་ཞིག་ནེ་ཆུ་ཤོད་ཡོག་མེ་ཁ་ཡོད་མཁན་ནི་ཀོ་ཝིད་19ནི་བརྟག་དཔྱད་ཁང་ངི་ནང་ང་བསྡོམས་སེམ་པལ་25བརྟག་དཔྱད་མཛད་དེ་ནོག། ལ་དྭགས་ནང་པའི་ཚོགས་འདུ་དང་ལ་དྭགས་ཡོངས་ཀྱི་དགོན་པ་ཚོགས་འདུ་གཉིས་ཀའི་ཟུང་འབྲེལ་ལ་དེ་རིང་གླེ་ནང་ང་གསར་པའི་ཚོགས་པ་ཞིག་འབོད་ད་མཛད་དེ། ཨེམ་བེ་སེ་ཌར་ཟུར་པ་པི་སྟོབས་ལྡན་ནི་རྒྱ་གར་དང་རྒྱ་ནག་གི་བར་ལ་ས་མཚམས་སི་ཟེར་ལེན་བིངས་ཏེ་ཡོད་དུས་ཊེ་ལི་བི་ཞན་བརྒྱུད་དེ་ཁོང་རང་ངི་བསམ་འཆར་སྔོན་བཅུག་ག་མཛད་དེ་ཞིག་རྒྱལ་དབང་ཡིད་བཞིན་ནོར་བུའི་མཆོག་གི་སྐོར་ལ་བརྗོད་བྱ་སལ་ཅེས་པོ་མ་འབེབས་ཅོ་མཛད་དེ་ནོག། ནང་ཚོགས་སི་ཁྲི་པ་པི་ཊི་ཀུན་བཟང་དང་དགོན་ཚོགས་སི་ཁྲི་པ་རྒན་བཤད་སྒྲུབ་བྱམས་པའི་གསར་པའི་ཚོགས་པའི་སྐབས་པི་སྟོབས་ལྡན་ནི་བརྗོད་བྱ་སལ་ཅེས་པོའི་བཞག་སྟེ་ལ་དྭགས་མི་མང་ཀུན་ནི་སེམས་མ་ཕོག་སྟེ་ནོག་མོལ་ཏོག། སྒོ་སྐྱོང་ཀུན་ནི་འི་བརྗོད་བྱ་བོ་རིན་པོ་ཆེ་ལྷན་རྒྱས་ནང་ཚོགས་སུ་དགོན་ཚོགས་ནང་ཚོགས་གཞོན་ནུ་དང་བུ་མོ་ཡན་ལག་ཀུན་ནི་ཕྱོགས་ནེ་མ་འབེབས་དྲག་པོ་མཛད་དེ་ནོག། ཙ་པིག་ང་དང་རྙོག་དྲ་ཞིག་དག་ས་བིངས་ཏེ་ཡོད་དེ་ནོག་ཆོག། སྐྱོད་པ་སང་དེ་ནས་དེ་ཀ་ལ་དྭགས་པ་ཚང་མས་འི་སང་སྔན་ལ་ང་དང་རྒྱ་གར་རི་ང་དང་ཡིན་ན་ང་དང་ས་མཚམས་ང་དང་པ་ཀི་སི་ཐན་མཉམ་པོ་ཡིན་འགྲོ་ཡ་དེ་སང་སྔན་ལ་ང་དང་རྒྱ་ནག་མཉམ་པོ་ཡིན་འགྲོ་ཡ་ང་དང་ཀར་གིལ་ཝོར་ཟ་ནས་ང་དང་ལ་དྭགས་པ་ཚང་མས་ང་དང་རྒྱ་གར་རི་ཨར་མི་ཡ་ང་དང་རོགས་བཅོས་ཏེ་ཁོང་ང་ཞབས་ཕྱི་ཞུས་ཏེ་ང་དང་ཙམ་ཐུབ་ཉན་མཁན་ང་དང་རོགས་སལ་ཀྱག། དེ་ང་དང་དེ་རིང་གཅིག་པའི་སྤེ་ར་མ་ལོ་60་70ནས་ཕར་ལ་ང་དང་ལ་དྭགས་པ་ཚང་མས་རྒྱ་གར་ཨར་མི་ཞབས་ཏོག་ཞུ་ཡོད་ཀྱག། དེ་དག་ས་ང་དང་རྒྱ་ནག་གི་སྐལ་བའི་ཀ་དག་ས་ཡང་ཅི་ལ་དྭགས་པ་མི་མང་ལ་ང་དང་ཞབས་ཕྱི་ཞུ་དགོས་ཤེས་ཡོད་ན་དེ་ཕི་ང་ཡ་ཚང་མ་ཏ་ཡར་ཡིན་ཇུ། མ་ད་ང་དང་ཡིན་ན་ཟུ་ང་དང་བརྗོད་བྱ་ང་དང་སོག་པོ་རེ་ང་དང་ཡོང་བ་རག་མི་ཁ་ཅིག་གི་ཀ་ནས་དེ་ཀ་བའི་ཀ་ནས་ང་དང་རྒྱལ་བ་རིན་པོ་ཆེ་མཚན་ཡིན་ན་ང་དང་ཕིང་ཅེས་སི་ང་དང་བརྩོན་འགྲུས་ཅོ་བ་རག། དེ་བདེན་པ་དེ་ངའི་བསམ་པའི་ནང་མ་ནས་ མ་འགྲིག་ག་ནོག། ཀ་བོའི་བྱས་ཏེ་ང་ཏང་ལ་དྭགས་པ་ནང་པ་མན་པ་ང་ཏང་འཛམ་གླིང་གང་པོའི་ནང་ང་ཏང་ནང་པ་ནང་ང་ཏང་ནང་པ་མན་ཁན་ནི་ང་ཏང་ཆོས་ཚོགས་སུ་ནང་ཡོད་ཁན་ནི་མ་ཧྲན་ཏེ་ང་ཏང་སེམས་སྐྱོ་མོ་སོང་སྟེ་ཡོད་ཀྱག། སེམས་ཕོག་སྟེ་ཡོད་ཀྱག། ཡོད་པ་སང་སུ་ཞིག་གང་ཨི་ཟུག་བརྗོད་བྱ་སལ་མ་དགོས། དེ་ནས་ཨི་བརྗོད་བྱ་སལ་ཁན་གུན་ན་ང་ཞེ་ལ་དྭགས་ནང་པའི་ཚོགས་འདུ་ཟེར་འགྲོ། དགོན་པ་ཚོགས་འདུ་ཟེར་འགྲོ། ང་ཏང་གཞོན་ནུ་ཚོགས་པ་ཡིན་འགྲོ། ཨ་མ་ཚོགས་པ་ཡིན་འགྲོ། ཚང་མའི་ཕྱོགས་ནས་ང་ཞེ་ཧྲན་ཏེ་བག་ཕེབས་ཤོད། ཡང་རྒྱ་གར་རི་དམག་མི་ཡིན་འགྲོ། རྒྱ་གར་གཞུང་ཡིན་འགྲོ། ང་ཞ་ཚང་མས་ལ་དྭགས་པ་ཚང་མས་ཀ་ཟུག་ནང་ལ་ང་ཞེ་ཞབས་ཏོག་ཞུས་པིན། ཡོང་ཅེས་ཅན་ནི་དུས་ན་ང་ཞེ་ཀ་ནས་ཀ་ཟུག་ཞབས་ཏོག་ཅིག་ང་ཞ་ཞུ་དགོས་ན་དེ་ཕི་ང་ཞ་ཚང་མ་ཏ་ཡར་ཡིན་ཞུ། མེམ་བར་པར་ལི་མེན་འཇམ་དབྱངས་ཚེ་རིང་རྣམ་རྒྱལ་ལས་ཟངས་དཀར་སབ་ཌི་བི་ཞན་ནི་ལུང་ནག་རྫོང་ཁག་གི་ཞག་བཞིའི་གཟིགས་སྐོར་མཛད་དེ་ཡོད་ཁན་བོ་དང་ཐོན་ཏེ་ནོག། མེམ་བར་པར་ལི་མེན་ཏེ་ཅ་ཨན་མུ་སུར་ལེ་ཨི་ཅར་ར་རུ་མུ་ནེ་མུ་ནེ་དགོན་པ་པིབ་ཅ་བར་དང་དགོན་པ་ཤི་ལ་དང་ཉེ་འཁོར་རི་སྒམ་ཡུལ་གུན་ནི་མི་མང་སི་འཐུས་མི་གུན་དང་མཉམ་པོ་ཐུག་ག་མཛད་དེ་སྐལ་ལ་དོན་ཚན་གུན་དང་འདོད་དོན་གུན་གསན་ན་མཛད་དེ་ཡིན་ནོག། ཨིན་ན་དུས་ལ་པྲོ་ཇེཀ་བི་ཇ་ཡ་གི་ཅིཕ་ཨིན་ཇི་ནི་ཡར་རི་ RCC126 གི་སྙེ་མོ་པ་དུམ་དར་ཅེ་རྒྱ་ལམ་གསར་བཞེངས་ཙམ་ཞིག་གྲུབ་སྟེ་ཡོད་དེ་སྐོར་ལ་ཤད་ད་མཛད་ཏོག། ཨིན་ན་དུས་ལ་ཁོང་ངི་BRO དཔོན་པོ་གུན་ལ་དུས་ཙམ་ཉན་ཉུང་ངུ་ནེ་ནང་ང་རྒྱ་ལམ་བོ་གྲུབ་བཅུག་ཅེས་ལ་ཤུགས་རྒྱབ་པ་མཛད་ཏོག། ཁོང་ངི་ཟངས་དཀར་རི་གཞོན་ནུ་གུན་ལ་ཚེ་ཕེད་དེ་ཕན་ཐོགས་ལེན་བཅུག་ཅེས་ལ་ BRO ནང་ང་ལག་པའི་ཚུལ་ལ་ལེན་བཅུག་ཅེས་ལ་ཤུགས་རྒྱབ་པ་མཛད་ཏོག། ཨི་སྐབས་མེམ་བར་པར་ལི་མེན་ཏེ་ཤ་དེ་ཅ་དང་ཨི་ཅར་སྒམ་ཡུལ་ལི་སློབ་ཕྲུག་གུན་ལ་ཨོན་ལའིན་འཛིན་གྲྭ་གུན་ནི་ཕན་ཐོགས་ལེན་ཅེས་སི་ཕིའ་བི་སེཊ་ཏེ་གྲ་སྒྲིག་ཅོ་ཅེས་སི་བློ་ཁེལ་སལ་ལ་མཛད་ཏོག། ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་རྒྱལ་པོའི་དབང་རྒྱལ་དང་སྡེ་དཔོན་གཞོན་པ་ཚེ་རིང་བསམ་གྲུབ་གཉིས་ཀའི་ནུབ་ར་གཟིགས་སྐོར་མཛད་དེ་འཇུག་དང་ཨིན་ནོག། དང་སྡེ་དཔོན་ནི་གཙོ་གཞུང་ངི་གཞུང་ཧྲུལ་ལི་ལོ་སྟོན་དང་པོ་རྩི་ཅེས་དང་འབྲེལ་ཏེ་BJP ཕྱོགས་ནེ་ལ་དྭགས་སི་ནང་ང་ཕྱག་ལས་མཛད་ཁན་ནི་སྐོར་ལ་ཤད་ད་མཛད། དེ་རིང་དེ་ནེ་ང་ཏང་པ་རའིམ་མི་ནིས་ཊར་དེ་ན་རེན་དྲ་མོ་དི་སྐུ་མདུན་ནེ་གོ་ཝར་མེན་ཊ་ལ་དེ་ལོ་གཅིག་འདྲ་འདྲ་སྐྱོད་དེ་ནོག། དེ་ནེ་ཨི་ལོ་གཅིག་པེ་ན་དེ་ནེ་ཁོང་གོ་ས་བསྣམས་ཏེ་སྟིང་ནེ་སེ་ཀེན་ཌ་ཊརམ་པེ་ན་དེ་ནེ་ཁོང་ནེ་ཕྱག་ལས་མང་པོ་མཛད་ཀྱག། ང་ཏང་ཚང་མ་མཁྱེན་མཁྱེན་པ་ནོག། དེ་ནེ་ཀ་ཁྲོ་བ་དེ་བདེན་པ་རང་དེ་ནེ་ཨེ་མེན་མེན་ཊ་ཅོས་ཀྱག། སི་ཊི་ཟེན་ཤིབ་ཨེཀ་ཊ་ན་དེ་ཡང་མ་སྤེ་ར་ཆེན་པོ་ཡོད་པིན། སུ་ཡང་ཅོ་མ་ཉན་ན་ཡོད་པིན། ལེ་ཀིན་ཁོང་སྐྱོད་དེ་དེ་ཁོང་ནེ་མཛད། དེ་ན་ཙོགས་ལ་དེ་ནེ་པ་རའིམ་མི་ནིས་ཊར་ཀི་སཱན་སམ་མཱན་ནི་དྷི་དེ་ནེ་ང་ཏང་ཞིང་པ་ཏོང་ནེ་ཕི་ཡ་དེ་སི་ཀིམ་པོ་ཁོང་ནེ་ལ་གུ་ཅོས། དེ་ན་ཙོགས་ལ་དེ་ནེ་ཇལ་ཇི་ཝན་མི་ཤིན་ཟེར་ཏེ་དེ་ནེ་མི་མང་སི་ཕི་ཡ་དེ་ནེ་གྲོང་པ་གྲོང་པ་གྲོང་གྲོང་ང་དེ་ནེ་2024ཚུགས་པ་ཆུ་ལེབ་བཅུག་ཅེས། དེ་ཀ་བོའི་སར་ཝེ་པུ་ར་རྒྱ་གར་རི་ན་འགྲུལ་ལེ་ནོད་ཀྱག། དེ་ན་ཙོགས་ང་ཏི་ལ་དྭགས་སི་ནང་ཨི་སར་ཝེ་བོ་འགྲུལ་ལེ་ནོད་ཀྱག། དེ་ནེ་ཡོང་ཅེས་ཅན་ནི་ལོ་གུན་ནི་ན་དེ་ནེ་གྲོང་གྲོང་ང་དེ་ནེ་ང་ཏང་འཐུང་ཆུ་ལེབ་ཅེས་ཨིན་ནོག། དེ་ན་ཙོགས་ལ་དེ་ནེ་ང་ཏང་ཞིང་པ་ཏོང་ལ་ཕར་མརས་ལ་དེ་ནེ་ཕಾರ್ಮ್་ལེ་བརས་ལ་དེ་ན་ཙོགས་ལ་དེ་ནེ་ང་ཏང་ཧ་ཏི་ཆུན་པེ་ཁན་གུན་ནི་ཕི་ཡ་དེ་ནེ་ཁོང་ནེ་མན་ཐི་ལི་དེ་ནེ་པེན་ཤན་སི་ཀིམ་ཅིག་ཁོང་ནེ་ཤུ་རུ་མཛད། དེ་ནེ་དེ་ན་ཙོགས་ལ་དེ་ནེ་ཁོང་ནེ་དེ་ནེ་ཁྲིམས་མཛད། དེ་ནེ་པྲོ་ཊེག་ཤན་སྐྱོབ་ཅེས་སི་ཕི་ཡ་དེ་ནེ་ང་ཏང་ཝུ་མེན་ཟེར་ནང་ཅིལ་ཌྲེན་དེ་ནེ་དི་ཝང་གུན་ལ་ཁོང་ནེ་པྲོ་ཊེག་ཤན་ནི་ཕི་ཡ་ཁོང་ནེ་ཁྲིམས་མཛད། དེ་ཡང་ཁོང་ནེ་མ་ཌི་སི་ཤན་ཆེན་མོ་ཨིན་པིན། དེ་ན་ཙོགས་ལ་དེ་ནེ་ང་ཏང་ཚང་མ་ཐུགས་རྒྱུས་ཨིན་ནོག། དེ་ནེ་ཊི་རི་པལ་ཏ་ལག་ཨེཀ་ཊ་ན་ཁོང་དེ་འོ་ན་ཁོང་ནེ་ཁྱོངས། དེ་ཨེཀ་ཊ་པང་ཁོང་ནེ་དུས་ལ་དེ་ཀ་མ་ཡང་ཌི་སི་ཤན་ཆེན་མོ་སོང་སྟེ་ནོག། དེ་ནེ་དེ་ན་ཙོགས། ཀར་གིལ་རྫོང་ངི་ནང་ང་མི་མང་དང་དམག་མིའི་ཕི་ཡ་ཤེ་དགོས་འདོམས་གུན་མང་ང་ཆེན་ཡོད་ཁན་ལ་གཟིགས་ཏེ་གཞུང་ཚབ་རི་ཕྱོགས་ནེ་དྲས་དང་སང་ཁུ་སབ་ཌི་བི་ཞན་ནི་ནང་ང་གཞན་ཡང་ཐབས་གུན་ལ་ལྟ་རྟོག་ཚར་ལེན་ནི་འཇུག་དང་ཨིན་ནོག། ཨི་སྐོར་ལ་ར་ལུག་བརྒྱུད་སྤེལ་ལེ་ངེས་སྟོན་པ་ཌོག་ཊར་མོ་ཧམ་མད་ར་ཛ་ཨ་བྷ་སི་གསར་འགོད་པ་གུན་ལ་ཤད་ད་མཛད་དེ་འཇུག། ཀར་གིལ་རྫོང་ངི་ནང་ང་ཤེ་དགོས་འདོམས་གུན་60་དང་70་གུན་ཁ་ཆུ་ནེ་ཁྱོང་ང་འཇུག་དང་ཨིན་ནོག། ཨིན་ན་ན་སེ་གསར་འགོད་པ་གུན་ནི་ཨི་དགོས་འདོམས་གུན་འདྲ་འདྲ་ཅོ་ན་ཡུལ་ལྗོངས་སི་གསར་འགོད་པ་གུན་ནི་རྒྱུ་ནོར་དཔལ་འབྱོར་ལ་ཡར་རྒྱས་སླེབས་ཅེས་ཨིན་ནོག་མོལ་ལ་མཛད་དོག། སྲིད་བློན་ན་རེན་དར་མོ་དིའི་དབུ་བཞུགས་སི་ནང་གཞུང་སྲུལ་ཐེངས་གཉིས་པའི་ལོ་སྟོན་དང་པོ་དང་རྩིས་མཛད་དེ་ཨིན་ནོག། འི་སྐོར་ལ་གླེ་རྫོང་ངི་བྷ་ར་ཏི་ཡ་ཇན་ཏ་པར་ཊི་ཁྲི་པ་རྡོ་རྗེ་དབང་ཕྱུག་གིས་བི་ཇེ་པི་གཞུང་སྲུལ་ལི་སྐོར་ལ་འི་ཟུག་མོལ་ལ་མཛད། ང་ཏང་ཡང་ཞག་བཟང་པོ་ཞིག་ན་རེན་དར་མོ་དི་སར་ཀར་རི་ཏེ་ནེ་ཊརམ་གཉིས་པའི་ནང་ངི་ཏེ་ནེ་ཡང་ལོ་གཅིག་ཅིག་ང་ཏང་དེ་རིང་ན་ཕར་ལ་བུད་དེ་ནོག། ཏེ་ནེ་ལོ་བུད་ཁན་པའི་ནང་ང་ན་རེན་དར་མོ་དིས་སྐུ་མདུན་ནི་མ་ཕེ་ས་ལ་ང་ཏང་མ་ཐག་ཆད་པ་དྲག་པོ་དྲག་པོ་རིག་མཛད། ཏེ་ནེ་ང་ཏང་རྒྱ་གར་ར་མ་རྒྱལ་ལ་ཆ་ཅེས་སི་ཕིའ་ཏེ་ནེ་ང་ཏང་འཛམ་གླིང་ནང་དྲག་ཤོས་གྱུར་ཅེས་སི་ཕིའ་ཏེ་ནེ་ཅི་ཅི་ར་རིག་མཛད་དགོས་ཤེས་ཡོད། ཏེ་འཕྲོ་ན་བུད་ཁན་ནི་ལོ་60་70་བའི་ནང་མ་ཉན་ཁན་ནི་ཏེ་ནེ་ཐག་ཆད་ཁ་ཅིག་ང་ཏང་སལ་ཏེ་འོན་མ་སྟོད་དེ་མི་ཚར་ཅེས་སི་སྤེ་ར་ནོག། དཔེས་བཏང་ན་ང་ཏང་མུས་ལིམ་ཨ་ཅེ་ནོ་མོ་འོན་ལ་ཏེ་ནེ་ཊི་རི་པལ་ཏ་ལག་ཏེ་ནེ་མ་ཚིར་ཀེ་སྤེ་ར་ཡོད་པིན། ཊི་རི་པལ་ཏ་ལག་གི་ཀ་ཏེ་ནེ་ང་ཏང་བེན་བཏང་སེ་ཏེ་བོའི་ཀ་ང་ཏང་ཀ་ནུན་པཱས་ཅོ་མཛད། ཏེ་ན་ཙོགས་ལ་ཏེ་ནེ་ཇམ་མུ་ཀ་ཤི་མིར་སི་ཊེཊ་པོ་ང་ཏང་ཏེ་ནེ་མ་སོ་སོ་ཞིག་ཡང་དེཤ་ན་ཉམ་པོ་མ་ཐུད་ད་ལ་ཡོད་པིན། ཏེ་བོའི་ཀ་ཏེ་ནེ་ཨར་ཊི་ཀལ་370་འཐེན་ཏེ་ཏེ་ནེ་ང་ཏང་ལ་དྭགས་ལ་སྐྱར་ཏེ་ཏེ་ནེ་ལ་དྭགས་ལ་ཡུ་ནི་ཡན་ཊེ་རི་ཊོ་རི་བཏགས་སེ་ལ་དྭགས་ཡང་སི་ཊེཊ་སོ་མ་ཞིག་ཅོ་ཅེས་སི་ཕིའ་ལ་དྭགས་སི་ཏང་ན་རེན་དར་མོ་དིས་སྐུ་མདུན་ནི་ཏེ་ནེ་ཐག་ཆད་དེ་ཀ་མ་ཐད་པོ་ཡོད་ཁན་བོ་ང་ཏང་ཚང་མ་ངོ་ནེ་ཨིན་ནོག། ཏེ་ན་ཙོགས་ལ་དང་ཡུ་ཊི་སོ་མའི་ནང་ང་ཏང་ཧ་གོ་ནེ་ནོག། ལ་དྭགས་པུ་ལིས་ང་སབ་ནེ་ནང་མེད་ཁན་ནི་ང་ཏང་ཞལ་ལྟ་རིག་གྲུབ་སྟེ་ནོག། ཀ་བོ་ཇམ་མུ་ཀ་ཤི་མིར་པུ་ལིས་ཡོད་པིན། ད་ང་ཏང་ལ་དྭགས་པུ་ལིས་ཡོད། ཁལ་སི་རྫོང་ཁག་གི་ཀོང་རེས་ཀ་མི་ཊིའི་ཁྲི་པ་ཚེ་དབང་རྡོ་རྗེའི་དབུ་བཞུགས་སི་ནང་ང་ལ་སམ་པ་གུན་ནི་ཚོགས་པ་ཞིག་ཚོགས་ས་མཛད་དེ་ཉེ་ཐུབ་སྲིད་གཞུང་ངི་ནང་ང་ལོན་ཁུངས་སི་PWD་སུ་པར་ཨིན་ཊེན་ཌེན་ཊ་ཨིན་ཇི་ནི་ཡར་དང་ཨེག་ཛེ་ཀིུ་ཊིབ་ཨིན་ཇི་ནི་ཡར་གུན་ནི་དབང་ཆ་གུན་ལ་དྭགས་དབུས་གཞུང་མངའ་སྡེ་སྟད་ཁན་ནི་སྐོར་ལ་གསུང་གྲོས་མཛད་དེ་ཨིན་ནོག། ཚོགས་པའི་ནང་ང་ཨེག་ཛེ་ཀིུ་ཊིབ་ཨིན་ཇི་ནི་ཡར་གུན་ལ་པེ་ནེ་བྱེ་བ་གཅིག་དང་ཕེད་དེ་ནང་བ་སལ་ཅེས་སི་དབང་ཆ་དང་ཊེག་ནི་ཀལ་ལི་ལྡན་ནི་ཁ་པེ་ནེ་འབུམ་40འི་ནང་བ་སལ་ཅེས་སི་དབང་ཆ་གུན་འཐེན་ཅེས་ནེ་སབ་ཌི་བི་ཞན་ནི་ལྡན་ནི་ཁ་གསར་བཞེངས་ཡར་རྒྱས་སི་ལས་སི་ནང་ང་བཀག་སྐྱིལ་ཡོང་ཅེས་ཨིན་ནོག་མོལ་ཏེ་སྐྱོ་མོ་མངོན་བཅུག་ག་མཛད་ཏོག། ཨིན་ན་དུས་ལ་འགོ་སྐྱོང་གུན་ནི་ལ་དྭགས་དབུས་གཞུང་མངའ་སྡེ་ལེཕ་ཊེ་ནེན་ཊ་ག་ཝར་ནར་ལ་འི་སྐོར་ལ་ཡང་སྐྱར་ཐུགས་བསམ་སལ་ཅེས་ལ་ཞུ་བ་ཕུལ་ལ་མཛད་ཏོག། ལ་དྭགས་རང་སྐྱོང་ཚོགས་པ་གླེའི་སྡེ་དཔོན་རྒྱལ་པོའི་དབང་རྒྱལ་དང་སྡེ་དཔོན་གཞོན་པ་ཚེ་རིང་བསམ་གྲུབ་གཉིས་ཀས་ནུབ་ར་ཡུལ་ལྗོངས་སི་ནང་ང་ཀོ་བིཌ་19་ནི་ཚོད་ལྟ་གུན་ནི་གདོང་ལེན་ཅོ་ཅེས་སི་ཐོག་ལ་སི་ཧྲུལ་ལིན་ཡོད་ཁན་གུན་ནི་སྐོར་ལ་ལྟ་རྟོག་ཚད་ལེན་ཨིན་ཅིག་དང་ཨིན་ནོག། དེ་རིང་སྡེ་དཔོན་དང་སྡེ་དཔོན་གཞོན་པས་བོག་དང་ངི་རྫོང་ཁག་ཡར་རྒྱས་སི་ཁྲི་པ་དང་མཉམ་པོ་དགོན་ནིས་དང་སྒམ་ཡུལ་ལི་ས་མཚམས་མི་ཀ་སྐྱོད་དེ་འི་མི་མང་སི་འཐུས་མི་གུན་དང་མཉམ་པོ་ཐུག་ག་མཛད་དེ་ཡང་དགོན་ནིས་དང་ཀོན་ཊེན་མེན་ཊ་ཛོན་ནི་ནང་ང་ཁྱོངས་ཏེ་ཡོད་དེ་ནོག། འི་དུས་འི་མི་མང་སི་འཐུས་མི་གུན་ནི་ནུབ་རའི་SDM་བསོད་ནམས་ནོར་བུའི་དབུ་སྐྱོང་ངི་ནང་ང་དཔོན་པོ་གུན་ནི་འདོད་དོན་ཚང་མ་དག་ས་ཚུགས་པ་དྲན་དྲ་ཅོས་ཏེ་ཨིན་ཁན་ནི་སྐོར་ལ་ཤད་ད་མཛད་དེ་ཨིན་ནོག། འི་དུས་སྡེ་དཔོན་ནི་ཏུར་ཏུག་བོག་དང་ངི་མི་མང་གུན་ལ་ཀོ་བིཌ་19་ནི་འགོག་ཐབས་སི་ནང་ང་རོགས་མཛད་ཅེས་ལ་ཐུགས་རྗེ་ཆེ་ཞུ་བ་མཛད་ཏོག། དེ་རིང་འཛམ་གླིང་གང་པོའི་ནང་ང་ནོ་ཊོ་བེ་ཀོ་ཌེ་ཨིན་ཅིག་དང་ཨིན་ནོག། འི་ཞག་རྩིའི་སྐབས་མི་མང་གུན་ལ་ཊོ་བེ་ཀོའི་བཞག་སྟེ་ཁ་སོ་ལོ་དང་སྙིང་གུན་ལ་གནོད་སྐྱོན་རྩོག་པོ་ལེབ་ཅེས་མ་ཚད་གཟུགས་པོའི་དབང་པོ་མང་པོ་ཞིག་ག་ཀེན་སར་ཡོངས་ཏེ་མིའི་སྲོག་ག་གནོད་སྐྱོན་ལེབ་ཨིན་ཡོད་ཁན་ནི་སྐོར་ལ་མཁས་པ་གུན་ནི་མི་མང་གུན་ལ་ཤད་ད་མཛད་ད་ནོག། གླེ་རྫོང་ངི་ནང་ང་ནེ་ཤ་ནལ་ཊོ་བེ་ཀོ་ཀོན་ཊྲོལ་པྲོ་གྲམ་ནི་དཔོན་པོ་གུན་ནི་ཊོ་བེ་ཀོའི་གནོད་སྐྱོན་ལི་སྐོར་ལ་ཤད་ད་མཛད་དེ་ནོག། ང་ཏང་ལྷོའི་ནང་ན་སྤུ་ཊམ་ཚང་མ་ཕི་ལོག་ཕིང་ང་ནོག། ང་ཏང་གན་ད་གི་ཚང་མ་ལེ། འོ་ཙོགས་སེ་ཕི་ལོག་ཕིང་ཁན་ནི་ཨ་ཟུག་རེ་རལ་ལེ་ཙོགས་རེ་ནོག། འོ་དེ་སི་ག་རེཊ་དུད་པ་འོ་ནི་ཨ་ཟུག་གི་བཞག་སྟེ་ང་ཏང་སི་ལི་ཡ་ཚང་མ་ཅི་ག་ཆ་ནོག་ལེ། ང་ཏང་སི་ག་རེཊ་ནང་ཧའི་ཌྲོ་ཇན་ས་ཡ་ནའིཌ་ཟེར་ཙོགས་སེ་ཡང་སི་ལི་ཡ་ཊོག་སིག་ཀེ་མི་ཀལ་དེ་ཡོང་ནོག་ཡ་ལེ། འོ་དེ་སི་ག་རེཊ་ཨ་ཟུག་གི་ནང་ནི་ཀོ་ཊོ་བེ་ཀོའི་ནང་ཡོང་ནོག་ཡ་ལེ། སྟིང་རི་པའི་ཀ་གནས་ཚུལ་ཁག་ཅིག་གུན་ཡང་ལན་ཅིག། སྲིད་བློན་ན་རེན་དར་མོ་དིས་དེ་རིང་ཡུལ་ལི་མི་མང་གུན་ལ་མན་ཀི་བཱད་སྒྲིག་རིམ་བརྒྱུད་དེ་གསུང་བཤད་སལ་ཨིན་ཅིག། ཀོ་རོ་ན་བྷའི་རས་སི་ནད་ཡམས་ཚང་མ་གཅིག་སོང་སྟེ་གདོང་ལེན་མཛད་ཅེས་ལ་ཤུགས་རྒྱབ་པ་མཛད་དེ་ནོག། ཀར་གིལ་རྫོང་ནེ་ཀོ་བིཌ་19་ནི་ནད་པ་བཞི་རྒྱལ་ཅེས་དང་མཉམ་པོ་ད་ལ་དྭགས་དབུས་གཞུང་མངའ་སྡེའི་ནང་ང་ཀོ་བིཌ་19་ནི་ཨེག་ཊིབ་ཀེས་30་ཡོད་དེ་ནོག། ཡང་ལ་དྭགས་རང་སྐྱོང་ཚོགས་པའི་གླེའི་སྡེ་དཔོན་དང་སྡེ་དཔོན་གཞོན་པས་དེ་རིང་ཀོན་ཊེན་མེན་ཊ་ཛོན་ནི་ནང་ང་ཁྱོངས་ཏེ་ཡོད་ཁན་གོ་ནིས་ཐང་ངི་ས་མཚམས་སི་ཀ་སྐྱོད་དེ་མི་མང་སི་འཐུས་མི་གུན་དང་མཉམ་པོ་ཐུག་ག་མཛད་དེ་སྐལ་ལ་སྟོན་ཚན་གུན་སན་ན་མཛད་དེ་ནོག། མི་མང་ལྷན་རྒྱས་ཀོ་བིཌ་19་ནི་ནད་ཡམས་རྒྱལ་ཅེས་ཤུགས་ཅན་དང་མཉམ་པོ་ཆེན་ཅིག་དང་ཨིན་ནོག། ཀོ་བིཌ་19་ནེ་སྐྱོབས་ཏེ་བཞུགས་ས་མཛད་ཡང་འགོག་ཐབས་གུན་ནན་ཏན་མཛད་དེ་མཛད་ད་མཛད། ཁ་ཧྲིས་ནན་ས་མཛད། སོ་ཤལ་ཌིས་ཊེན་སིང་བོར་ར་མཛད་ཡང་། ཧེ་ལོ། ཇུ་ལེ།